བར་གསོལ་བ་འདེབས། མཆོག་ཏུ་སྐུ་ཚེ་རིང་ལ་གསོལ་བ་འདེབས། ཕྲིན་ལས་མཐར་ཕྱིན་རྒྱས་ལ་གསོལ་བ་འདེབས། བླ་མ་དང་འབྲལ་བ་མེད་བྱིན་གྱིས་རློབས། སྐུ་ཚེ་རི་བོ་བཞིན་དུ་བརྟན་པ་དང་། ཚེ་ཚད་ཉི་ཟླ་བཞིན་དུ། ཡིན་ནའི་ཡོན་ཏན་གཙོ་ཞིག་ཤེས་པས་ཏེ་གསུངས་ནས། ཡོན་ཏན་ཁོ་རང་གཙོ་བྱས་ནས་དེ་བལྟས་ན་དེ་ནི་དེ་བས་ཡང་དག་པ་སྟེ། བླ་མ་རང་གི་གཙོ་ཆེ་བ་དད་པ་ཆེ་བ་བྱས་ནས་ཆོས་ཞུ། དེ་ནས་དམ་ཚིག་ཡང་བོར་ཞིག་བྱུང་བྱུང་ན་བླ་མ་གཞན་དག་རྣམས་ལ་དམ་ཚིག་ཉམས་པ་གི་སྡིག་པ་དེ་ཡོང་གི་མ་རེད། ཁ་ཤས་ཀྱིས་བླ་མ་མི་ཚེ་ནས་ཆོས་ཞུ། ཡང་ཆོས་ཞུ་ཟེར་ཏེ་དལ་བ་མང་པོ་ཅིག་ཡོད་དེ། ད་བླ་མའི་དམ་ཚིག་ཟེར་དེ་ནི་སྡིག་པ་དེ་འདྲ་ཆེ་ཡ་ཞིག་ཡོད་མ་རེད། དེ་ནས་དེ་འདྲ་ཡིན་དུས་དེ་ནང་རང་རང་གི་བསྟན་པ་དེ་ཡང་དག་པར་སྐྱོང་། རང་རང་གི་ཆོས་དེ་ཡང་དག་པར་སྲུང་། ཆོས་གཞན་དག་ལས་དད་པ་ཞིག་གུས་པ་ཞིག་བརྩེ་བ་ཞིག་དེ་ཡང་དག་པར་བྱས་ན་དེ་ནི་ཆོས་ཡང་དག་པ་རེད་འགྲོ་རེད། དེ་འདྲ་ཡིན་དུས་དེ་ནི་ལྷ་བྱས་ན་ལྷ་ལ་བཟང་ངན་ཡོད་མ་རེད། ལྷ་ཐམས་ཅད་ངོ་བོ་གཅིག་པ་ཐུགས་རྗེ་གཅིག་པ་རེད། ལྷ་གཅིག་བསྒྲུབས་ན་དེ་ཐམས་ཅད་འདུས་པ་ཤེས་ཟེར་ན་དེ་འདི་ལ་ཧ་གོ་གི་རེད། དཔེར་ན་མ་ཎི་འདྲ་ཅིག་ཡིན་ན་མི་ཚང་མ་མ་ཎི་ཟེར་ཚེ་ཕྱི་མ་གི་དོན་མ་གཏོགས་ཚེ་འདི་ལ་ཕན་ཐོགས་མེད་པ་རེད་བསམ་པ་བསམ་གི་ཡོད་རེད། དེ་མ་རེད། མ་ཎི་འབྲུ་དྲུག་གི་ཡོན་ཏན་ལ་བསམ་གྱིས་མི་ཁྱབ་པ་ཡོད་རེད། ནད་གདོན་ཞི་བ་ལ་སོགས་པ་དང་། དེ་ནས་ཉོན་མོངས་པ་ཞི་བ་ལ་སོགས་པ། དེ་ནས་འབྱུང་བ་བཞི་ཡི་གནོད་པ་ཞི་བ་ལ་སོགས་པ། སྐྱོན་ཀུན་ཐམས་ཅད་དེ་མ་ཎི་འབྲུ་དྲུག་ཏུ་སྤོང་ཐུབ་ཀྱི་རེད། དེ་ནས་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ། ཡོན་ཏན་ཐམས་ཅད་དེ་མ་ཎི་འབྲུ་དྲུག་ལ་ཡོད་རེད། དེ་ནས་གཞན་ལ་ཆ་ལྷག་པ་ཆོས་ཕུན་སུམ་ཚོགས་པའི་བྱིན་རླབས་ཆེ་བ་ཁྱད་པར་དུ་འཕགས་པ་ཡོད་རེད། དེ་འདྲ་ཡིན་དུས་དེ་ནས། དེ་ནས་ཆོས་ག་ལ་ཡིན་ན་དག་སྣང་སྐྱེ་རྒྱུ་དེ་གལ་ཆེན་པོ་རེད། བདེ་བར་གཤེགས་པའི་སྐུ་གསུང་ཐུགས་ཀྱི་རྟེན་དེ་རྣམས་ལ་ཇི་སྲིད་འབྱུང་བ་ཆེན་པོ་ས་ཆུ་མེ་རླུང་གིས་གནོད་པས་མ་ཟད་ཀྱི་སེམས་ཅན་གྱི་དོན་དཔག་ཏུ་མེད་པ་དང་ཞེས་སོགས། ཨོཾ་སུ་བྷ་དྲ་གནྡྷ་ཡེ་སྭཱ་ཧཱ། ཨོཾ་སུ་བྷ་དྲ། ཨོཾ་སུ་བྷ་དྲ་གནྡྷ་ཡེ་སྭཱ་ཧཱ། རྒྱལ་བ་རྣམ་པར་སྣང་མཛད་མི་བསྐྱོད་པ། རིན་ཆེན་དབང་པོ་སྣང་བ་མཐའ་ཡས་ཟླ་བ་དོན་གྲུབ་ལ་སོགས་བསྟན་པ་ཞུ་དུ་གསོལ། བསམ་མི་བདེ་བའི་རྟག་ཏུ་བདེ་ཆེན་ཡོངས་སུ་སྟོན་པ་མ་མ་སྐྱེས་དགྲ་གྲོལ་བའི་དགའ་མ་སྒྲོལ་མ་དབང་རྣམས་ཀུན་ཏུ་བདེ་བར་སྟོན་པ། བྱམས་པ་སངས་རྒྱས་ཕྱག་རྡོར་རྣམས་སྙིང་པོ་སྤྱན་རས་འཇིག་རྟེན་དབང་ཕྱུག་རྡོ་རྗེ་ལྷ་ཚོགས་སེམས་དཔའ་རྣམས་ཀུན་ཏུ་བདེ་བར་སྟོན་པ་ཞུ་དུ་གསོལ། སྙིང་རྗེ་ཆེ་དང་ཤེས་རབ་དཔལ་དང་ལྡན། འདོད་དང་མི་འགྱུར་བདེ་ཆེན་སྙིང་པོ་ཅན། སྟོབས་ཆེན་མཐུ་སྟོབས་རིག་འཛིན། ཀུན་ཏུ་བདེ་ལ་བརྟན་པར་བཞུགས་སུ་གསོལ། ཐུགས་རྗེའི་དབང་ཕྱུག་རྒྱལ་བ་སྲས་བཅས་རྣམས། དགེ་ལེགས་ཀུན་གྱི་འབྱུང་གནས་བསྟན་དེ་ལ། འགྲོ་བའི་དོན་དུ་མི་འབྲལ་སྦྱིན་བདག་བགྱིད་ཅིང་མཆིས་པར་མཛད་དུ་གསོལ། ཇི་སྲིད་ས་ཐོབ་འབྱུང་བ་ཆེན་པོ་བཞི། སྐུ་གསུམ་གནས་པ་མ་གྱུར་དེ་སྲིད་དུ། ཐུགས་རྗེ་ཆེན་པོ་མགོན་པོ་མཆོག་བརྟན་པར་བཞུགས་ནས་བཀྲ་ཤིས་མཛད་དུ་གསོལ། འཁོར་བ་མ་སྟོངས་ཀྱི་བར་དུ་བརྟན་པར་བཞུགས་སུ་གསོལ། མི་འགྱུར་ལྷུན་པོ་སྐུ་ཡི་བཀྲ་ཤིས་ཤོག། ཡན་ལག་དྲུག་ཅུ་གསུམ། མཐའ་བྲལ་དོན་རྟོགས་ཐུགས་ཀྱི་བཀྲ་ཤིས་ཤོག། རྒྱལ་བའི་སྐུ་གསུང་ཐུགས་ཀྱི་བཀྲ་ཤིས་ཤོག། ཉམ་ཆུང་ད་ཁུར་ཏེ་མི་པ་མེ་ཁུར།